ଲା ରେ ଲା ରେ ଲା ରେ ଲା, ଲା ରେ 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 ଲା, ଲା ରେ ଲା ରେ ଲା ରେ ଲା ରେ ଲା ରେ ଲା ରେ, ଲା ରେ ଲା ରେ ଲା ରେ ଲା ରେ ଲା। ଇଟା ଗୁଟେ ବୀର ରସର ସୁରଟେ ପକାଲ ବୋ। ତ ବୀର ରସର ସୁରେ କାଁ ବୋଲୁଛେ? କାଁ ବୋଲୁଛେ? ହସ୍ତ ବଲେ ଗାନ ହୋ। କାଁ ବୋଲୁଛେ? ଏ ବୀରେ। ହଁ। ଆରେ ହସି ହସି ଭୀମ ବୋଲଇ ବଚନ, ଯୁଦ୍ଧ କିରେ ତତେ ଜଣା। ହସି ହସି ଭୀମ ବୋଲଇ ବଚନ, ଯୁଦ୍ଧ କିରେ ତତେ ଜଣା। କାଁ ବୋଲୁଛେ? କାଁ ବୋଲୁଛେ? ଦୁଃଶାସନକେ ଭୀମ କହୁଛେ। ହଁ, ହଁ। ନବରସ, ନବରଙ୍ଗ କୀର୍ତ୍ତନ। ହଁ। ନବରସରୁ ଆସିଗଲା ଏଟା ବୀର ରସ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ହସି ହସି ଭୀମ ବୋଲଇ ବଚନ, ଯୁଦ୍ଧ କିରେ ତତେ ଜଣା। ହସି ହସି ଭୀମ ବୋଲଇ ବଚନ, ଯୁଦ୍ଧ କିରେ ତତେ ଜଣା। ଆରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଯଦି ମୁଦ୍ଗର ଟେକିଲି, ହଁ। ଗଦା ଉଠାଲି ବୋଲେ, ହଁ। ରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଏ ବାବୁ, ଏ ହୋଇଯିବେ ବାଟ ବଣା ରେ କଣା। ଏ ହୋଇଯିବେ ବାଟ ବଣା ରେ କଣା। ଏ ହୋଇଯିବେ ବାଟ ବଣା ରେ କଣା। ରେ ଧଣ୍ଡା ସାପ କି ଟେକିବ ଫଣା ରେ କଣା। ଗେଡୁ ସାପ କି ଟେକିବ ଫଣା ରେ କଣା। ଗେଡୁ ସାପ କି ଟେକିବ ଫଣା ରେ କଣା। ଆମର ମହାରାଜ ଦାଦା ଗୁଟେ ସୋଟିଟା ପଲେଇ ଆଲା। ହଁ, ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ଘୁଷୁରି କି ପିଏ ଛେନା ପଣା ରେ କଣା। ଘୁଷୁରି କି ପିଏ ଛେନା ପଣା ରେ କଣା। ଘୁଷୁରି କି ପିଏ ଛେନା ପଣା ରେ କଣା। ଆମର ଦାଦାର ପାଖେ ମନ୍ତ୍ରୀ ଦାଦା ବି ବସିଛନ୍। ହଁ, ହଁ। ଇଟା ଗୁଟେ ଗୋଷ୍ଠୀ ଆମେ ଯାଇଥିଲୁ। ହଁ। ହେଲେ ଆଜ୍ଞା। କାଁ କରବୁ? ମତେ ବଜେଇ ଆନବା ଲାଗି ନାଇଁ ଆନବ ଆଜ୍ଞା। ହଁ, ତୁଇ ବଜେଇ ନାଇଁ ଜାନବ, ତୋତେ କାଣା ଆନବି? ମୁଇଁ ସମ୍ବଲପୁରୀ ବଜେଇ ନାଇଁ ଜାନି ଆଜ୍ଞା। ହେ ଗୁଲାପଡ଼ା ନୁ ପ୍ରାଇଜ୍ ଉଠାମା ଆର୍ କାଣା କରବୁ? ଯେନ୍ଟା ହଉ ଗୁଟେ ନେମା। ଆମର ଆଜ୍ଞା ବୋଇଲେ, ପୁରନ୍ଦର ବାହା, ତୋତେ ଅଭିଶାପ ମିଲିଛେ। ହଁ, ହଁ। ତୁଇ, ହଁ ବୋ, ସମ୍ବଲପୁରୀ କେବେ ବଜେଇ ନାଇଁ ଜାନୁ। ଇଟା ହେଲେ ମତେ ତାପନେ ଅଭିଶାପ ଦେଇଛନ୍, ମୁଇଁ ସମ୍ବଲପୁରୀ ବଜେଇ ନାଇଁ ଜାନେ। ହେଲେ ମୁଇଁ ବି ଅଭିଶାପ ଦଉଛେଁ, ଗୁଲାପଡ଼ାରୁ ପ୍ରାଇଜ୍ ଉଠାବ ତମେ। ଉଠାଅ, ଉଠାଅ, ଉଠାଅ। ମୋର ବି ଅଭିଶାପ ଲାଗଲା। ହ୍ୟାଲୋ, ହ୍ୟାଲୋ। ଆରେ ବାବୁ, ହ୍ୟାଲୋ। ପାପ କଥା କହୁଛୁ। ହ୍ୟାଲୋ। ସୋର କରୁଥିବୁ। କେନ୍ତା କେନ୍ତା ହେସି ଯେ। ହେ ବାବୁ। ନରେନ୍ଦ୍ର ଗୁରୁ ନା ଆସି ଆମେ ତମକୁ ସହଯୋଗ କରୁଛୁଁ। ସେଟିଂରେ ପଡଲେ ବାଜ୍ ନେସୁ କେ? ନୂଆପାଲି ନାଚୁଥିଲା। କେନ୍ତା କେନ୍ତା ହେଇଥିଲା। ହେ, ଆମର ଆଜ୍ଞା ସୋର କରବୁ ରେ ବାବୁ। ଗୁଟେ ଗୀତଟେ ଗାଉଥିଲେ। ଏ ମୋର କୁଲଫି ରାନୀ, ଏ ମୋର କଲା କାହ୍ନୁ ଦଗାଦାର, ତୋତେ ଭଲ ପାଉଛେ କେତନି କେତେ ବାରମ୍ବାର। ହଁ, ହଁ। କେତେଟା ଅକ୍ଷର ନେ ଲାଗୁଛେ ହୋ? ଆଁ? ଗୀତ କେନ୍ତା ଆସୁଛେ? ଏ ପିଲେ, ପିଲାମାନେ ବୋ। ଏ ତୋର ଗୁଣ ଗାଉଛେ, ନାରା ଦେଉଛେ। ଏ ତୋର ଗୁଣ ଗାଉଛେ, ନାରା ଦେଉଛେ। ହେ ପ୍ରଭୁ, ହଁ। ମୁଇଁ ତୋର ଗୁଣଗାନ କରୁଛେଁ। ହଁ। ଆର୍ ସବୁଆଡ଼େ ବୁଲି ବୁଲି ତୋର ନାରା ଦେଉଛେଁ। ହଁ, ହଁ। ଏ ତୋର ଗୁଣ ଗାଉଛେଁ, ନାଚି ଦେଉଛେଁ। ଏ ତୋର ଗୁଣ ଗାଉଛେଁ, ନାଚି ଦେଉଛେଁ। ଏ ତୋର ଗୁଣ ଗାଉଛେଁ, ନାଚି ଦେଉଛେଁ, କିନ୍ଦିରି କିନ୍ଦିରି। ଏ ତୋର ଗୁଣ ଗାଉଛେଁ, ନାରା ଦେଉଛେଁ, କିନ୍ଦିରି କିନ୍ଦିରି। ଏ ତୋର ଗୁଣ ଗାଉଛେଁ, ନାଚି ଯାଉଛେଁ, କିନ୍ଦିରି କିନ୍ଦିରି। ହେ ତୋର ଗୁଣ ଗାଉଛେଁ, ନାରା ଦେଉଛେଁ, କିନ୍ଦିରି କିନ୍ଦିରି। ଏ ପିଲେ! ଏଟା କାଣାକେ ଦେଇଥିଲ? ହେଟା ତ ଚଲୁଥିଲା, ହେଟା ଲଗ ବୋଲି ତମକୁ ଦେଲି ହୋ ଭକୁଆ। ହେଁ? କାହିଁକି ମାଗିନେଲେ? ଓ, ବ୍ୟାଟେରୀ ଫେଟେରୀ ସରିଥିବା ବୋଲି ଫେର୍ ମାଗିଥିବେ, ନାଇଁ କେଁ? ହେଟା ଚଲୁଛେ, ଇନୁ ଯ ଗୁନ୍ଦଲେ ହଉଛେ ବୋଲି ଧର ବଏଲି। ହେଟା ଦେବି ହାଡ଼କେ। ଏ ପିଲେ, ପିଲାମାନେ ବୋ, ନରୋତ୍ତମ, ଏଲକା ଟିକେ, ଭଲ, ଭଲ, କାଁ ବୋଲୁଛେ? ହୋ ଲା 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 ଲା। ଏ ପିଲେ! ଓ! ଏ ତୋର ଗୁଣ ଗାଉଛେ, ନାଚି ଦେଉଛେ। ଏ ତୋର ଗୁଣ ଗାଉଛେ, ନାଚି ଯାଉଛେ। ଏ ତୋର ଗୁଣ ଗାଉଛେ, ନାରା ଦେଉଛେ। ଏ ତୋର ଗୁଣ ଗାଉଛେ, ନାରା ଦେଉଛେ। ଏ ତୋର ଗୁଣ ଗାଉଛେ, ନାଚି ଦେଉଛେ। କିନ୍ଦିରି, କିନ୍ଦିରି। ଏ ତୋର ଗୁଣ ଗାଉଛେ, ନାଚି ଯାଉଛେ, କିନ୍ଦିରି, କିନ୍ଦିରି। ଏ ତୋର ଗୁଣ ଗାଉଛେ, ନାରା ଦେଉଛେ, କିନ୍ଦିରି, କିନ୍ଦିରି। ଇଟା କାଣା ଲାଗୁଛେ? କାଏଁ ବୋଲିକିରି ଗୀତ ମାନେ ଗାଉଛ ହୋ ଗୁରୁ? ଫେର୍ ଗୁଟେ କଥା କହେଲ, ଆର୍ ନାଇଁ କହେବ। ନାଇଁ, ସେଟିଂ ନାଇନ ପୁରା ମୋର୍ ମନ ପୁରା ବହୁତ ଦୁଃଖୀ। ହେଟା କୁଲିହା ଡେକ୍ସି, ଅଙ୍ଗୁର ଖାଇମି ବୋଲିକିରି। ଯେତେବେଲେ ଖାଇ ନା ପାରବା କିନି, ଅଙ୍ଗୁର ପିତା କରୁଛେ ବୋଲୁଛେ। ହଁ, ହଁ। ଏ ପିଲେ! ଓ! ଆରେ ହରେ କୃଷ୍ଣ ନାମ ଇ ମହାମନ୍ତ୍ର କଲି ଯୁଗେ ଏକା ସାର। ହରେ କୃଷ୍ଣ ନାମ ଇ ମହାମନ୍ତ୍ର କଲି ଯୁଗେ ଏକା ସାର। ହରେ କୃଷ୍ଣ ନାମ ଇ ମହାମନ୍ତ୍ର କଲି ଯୁଗେ ଏକା ସାର। ହେ ଗାଇ ହରି ନାମ ଭବୁ ହେବୁ ପାର, ଶୁଣ ରେ ମୂଢ଼ ପାମର। ଗାଇ ହରି ନାମ ଭବୁ ହେବୁ ପାର, ଶୁଣ ରେ ମୂଢ଼ ପାମର। ଏ ତୋର ଗୁଣ ଗାଉଛେ, ନାଚି ଯାଉଛେ, କିନ୍ଦିରି, କିନ୍ଦିରି। ଏ ତୋର ଗୁଣ ଗାଉଛେ, ନାଚି ଯାଉଛେ, କିନ୍ଦିରି, କିନ୍ଦିରି। ଏ ତୋର ଗୁଣ ଗାଉଛେ, ନାରା ଦେଉଛେ, କିନ୍ଦିରି, କିନ୍ଦିରି। ମୁଇଁ ବଏଲି, ହଁ, ହଁ। ଗୁରୁ, ତୁମେ କେନ୍ କେନ୍ ବହି ପଢୁଛ ଯେ? ହଁ। ମତେ ଜଣା ନାନ ବଏଲି। କେନ୍ ବହିଥି କାଣା ଲେଖା ହେଇଛେ ଯେ? ହଁ। ଯେ ଆମର ଆଜ୍ଞା ବଏଲେ, ହଁ। ହୟ ହୋ, ଚାଲା ପିଲା, ହଁ। ଇ ଡବଲିଆ ଗୁରୁ କେନ୍ତାଟା ଜାନିଛ? ହଁ, ହଁ। ଇ ଦୁନିଆରେ ଯେତ୍କି ଲୋକ୍ ଅଛନ୍ କାହାକେ ବାହା, ହଁ, ହଁ। କେହେ ମୋର୍ ଆଦି ଅନ୍ତ ନା ପାଏବାର୍। ହଁ। ଆର୍ ତୁମେ କାଣା ପାଏବ? ହଁ। ହୟ ହୋ ଗୁରୁ, ଇଥିର୍ ଲାଗି ତ ମୁଇଁ କହୁଛେଁ, ତୁମେ ପରେ ବାପା, ମୁଇଁ ପରେ ପୁଅ ହୋ, ତୁମେ ପରେ ଗୁରୁ ଆର୍ ମୁଇଁ ଚାଲା। ହଁ, ହଁ। ମନୁ ଫେର୍ ଛନ୍ଦ କରୁଛ ଯେ ଗୁରୁ କାଁ କାଣା ଜାନିଛେ ତୁଇ ସୋର୍ ନେ ପାଉ। ହେଥିର୍ ଲାଗି କହେଲି, ଗୁରୁ ହୋଇଯିବେ ଶିଷ୍ୟର ଆଗରେ କହିବ ମିଥ୍ୟା ବଚନ। ମଲେ ଆର ଜନ୍ମେ ଡାକ୍ ଡାକ୍ ଶୂନ୍ୟସ୍ଥାନ ପୂରଣ କର। ହଁ, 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 ହଁ। ଇଟା ସେ ଗୁରୁ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ରାମ ନାମ ମିଠା, ମିଠାରେ ମନୁଆ, କୃଷ୍ଣ ନାମ ମିଠା ମିଠା। ରାମ ନାମ ମିଠା ମିଠା ରେ ମନୁଆ, କୃଷ୍ଣ ନାମ ମିଠା ମିଠା। ରାମ ନାମ ମିଠା ମିଠା ରେ ମନୁଆ, କୃଷ୍ଣ ନାମ ମିଠା ମିଠା। ଗୋପାଲ ଭାଇ, ତୁମେ ନାଇଁ ଆଇଲେ ଡବଲିଆ ଗୁରୁ ଥାବେ। ହଁ। ବାହାକଟେ ହେଇକି ଦେଖ ତ ଅଧା ଗୀତ ଗାଉଛନ୍ ଯେ। ନାଇଁ, ଠିକ୍ ହେ, କାଏଁ ବୋଲେ ଇଞ୍ଜିନ ନାଇଁ ପାରବାର କିନି। ହଁ, ହଁ। ଇ ଟଲି ବୋଲୁଛେ ଲଦ। ହଁ। ହୟ ହୋ, ଇଞ୍ଜିନ। ହଁ। ହେ ଟଲି ଆଡୁ କାଣା ଘିଚବା? ହଁ। ହେ ଗୋପାଲ ଘିଚବା କେ ଟଲି? ହଁ। ଇଞ୍ଜିନ ତ କୁହଲି ବସଲାନ। ଆରେ ଗଣେଶ ପୂଜା ନୂଆଖାଇ କେନେ କେନେ ଥିଲା? ଆରେ କାଁ କାଁ କରୁଛ ରେ ଇଟା? ହେ ପିଲେ। ଓ। ଆରେ ଗାଇ ହରି ନାମ ଭବୁ ହେବୁ ପାର, ଇ କଥା ମନେ ରଖିଥା। ଗାଇ ହରି ନାମ ଭବୁ ହେବୁ ପାର, ଇ କଥା ମନେ ରଖିଥା। ଗାଇ ହରି ନାମ ଭବୁ ହେବୁ ପାର, ଇ କଥା ମନେ ରଖିଥା। ଆରେ ଅନ୍ଧର ପିଲା। ହଁ, ହଁ। ଟିଙ୍ଗାଲି ହେଲୁ ଯେ। ହଁ, ହଁ। କାରକାନା ଗଲା। ହଁ, ହଁ। ଦେଖ ତ, ବତି ମୋର ଖପ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ହରେ କୃଷ୍ଣ ନାମ ଇ ମହାମନ୍ତ୍ର କଲି ଯୁଗେ ଏକା ସାର। ହରେ କୃଷ୍ଣ ନାମ ଇ ମହାମନ୍ତ୍ର କଲି ଯୁଗେ ଏକା ସାର। ଗାଇ ହରି ନାମ ଭବୁ ହେବୁ ପାର, ଶୁଣ ରେ ମୂଢ଼ ପାମର। ଗାଇ ହରି ନାମ ଭବୁ ହେବୁ ପାର, ଶୁଣ ରେ ମୂଢ଼ ପାମର। ହେ ତୋର ଗୁଣ ଗାଉଛେ, ନାଚି ଦେଉଛେ। ହଁ। ଗୁଣ ଗାଉଛେ, ନାଚି ଯାଉଛେ। ହେ ତୋର ଗୁଣ ଗାଉଛେ, ନାରା ଦେଉଛେ। ଗୁଣ ଗାଉଛେଁ, ନାଚି ଯାଉଛେଁ। ଆମେ ନାଗରା ଟାଣଲୁ ଯେ ତୁମେ କହୁଛ। ହଁ। ଇଟା କାଣା ଅଶୁଭ ଜିନିଷ ବେଲ? ହଁ। ଯୋଡ଼ି ନାଗରା ପରେ ଶୁଭ ସଂକେତ, ସବୁ ଶୁଭ କାର୍ଯ୍ୟ, ମାଙ୍ଗଳିକ କାର୍ଯ୍ୟରେ ବାସୁଛି। ହଁ, ହଁ। ଇଟାକେ କହେଲ, ତୁମେ କାହିଁକି ବସି ଆଇଛ ସିନେ? କାଣା ଗଣପାଟି ବୁଟା କେ ତୁମରଟା? ହଁ, ହଁ। କେ ମୁରଲୀ ବଜାଉଛି। ମାମୁଁ ଗୋ। ହଁ, ହଁ, ହଁ। ଲଜ୍ ସରମ ଲାଗୁଛେ କି ନି ଦେଖୁ? କୀର୍ତ୍ତନ ଭିତରେ ଫେର ମାମୁଁ ଗୋ ବୋଲୁଛ। ଠିକ୍ ହେ, ବଜ। ଆଜ୍ଞା ମାନଙ୍କର ମନୋରଞ୍ଜନ କରବାର ଲାଗି ହଁ। ଯାହା ଯାହା ଦରକାର ତାହା ତାହା କରୁ। ବେଶ, ବେଶ। ତାହା ତାହା। ଠିକ୍ ଅଛେ, ଆମେ ତ ନାଇଁ କହେବାର, ତୁମେ। ହଁ, ହଁ। ହଁ, ହଁ। ଏ ବିଲେ। ଆମେ ପରେ ଖାଲି ପରେ ଥାଲି ବଜଉଛୁ। ହଁ। ଆର୍ ତମର ଏଟା କାଣା ରାମତାଲ? ହେଟା ନୁହେଁ ସେ ବୋ। କାଁ ବୋଲୁଛେ? କାଁ ବୋଲୁଛେ? ଆମର ଭାଇ, ହ୍ୟାଲୋ। ଆନନ୍ଦ ଭାଇ ଫେର କହିଛନ୍ ଗୁଟେ ସମ୍ବଲପୁରୀ ଗାନା। ହଁ, ହଁ, ହଁ। ଏତ୍କି ବେଲେ ତ ଗଲା। ହଁ। ଆମର ଗୁରୁ ବି ଉତ୍ତର ଦଉଥିଲେ, ସାଉଣ୍ଡ ଦିଅ। ସାଉଣ୍ଡ ଟିକେ ଦିଅ ଏଟା। କହୁଥିଲେ ଯେ ହରିବୋଲ ହୁଳହୁଳି ଯେତେ ଦୂର ଯାଏ, ହଁ। ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ। ଆର୍ ଶିଶୁ ହତ୍ୟା ନାରୀ ହତ୍ୟା ଯେ ରହିଯାଏ। ଏତେ ସହଜ କଥା କାଁ ହୋ? ଏତେ ସହଜ ନୁହେଁ, ସାଧନା ଦରକାର। ହଁ, ହଁ, ହଁ। ବୁଝିଲ କି ନି? ହଁ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ହୋ ଚନ୍ଦନ ଟିକା ଲାଗିଲା ଫିକା। ହଁ, ହଁ। କଲା କାହ୍ନୁ ଦେଲା ଧୋକା। ଯାହାର ଲାଗି ଜିଉଥିଲି ମୁଇଁ, ସେ ମୋର ଜୀବନକେ ଶସ୍ତା କଲା। ଛାଡ଼ ଗୁଲା ଗୁଲା। ଚନ୍ଦନ ଟିକା ଲାଗଲା ଫିକା। କଲା କାହ୍ନୁ ଦେଲା ଧୋକା। ଯାହାର ଲାଗି ଜିଉଥିଲି ମୁଇଁ, ସେ ମୋର୍ ଜୀବନକେ ଶସ୍ତା କଲା। ମତେ 4 ଦିନ ଟିଆ ଦେଇକିରି ହଁ, ହଁ। କଳା କାହ୍ନୁ ଗଲା ଯେ ଫିରି ନା ଆଲା। ହଁ। ମୁଇଁ ଜାନିଥିଲି କଳା କାହ୍ନୁ ଦଗାଦାର। ହଁ। ହଁ, ମୁଇଁ ବି ତ ଜାନିଥିଲି। ହଁ। ଗୁଲାପ ଫୁଲେ କଣ୍ଟା ଥିଲା। ମୁଇଁ ବି ତ ଜାନୁଥିଲି, ଗୁଲାପ ଫୁଲେ କଣ୍ଟା ଥିଲା। ମୁଇଁ ଜାନିଥିଲି, ହଁ, ହଁ। ଦିନେ କଳା କାହ୍ନୁ ମତେ ଠକିକିରି ଚାଲିଯିବା। ହଁ, ହଁ। ହେ ଜାନି ଜାନି ଧରେଇ ଦେଲା ହାତେ, ଦେଖୁଥିଲା ରକତ ବୁହି ଗଲା। ସେ ହଉଛେ, ହଁ, ମୋର୍ ସବୁ କିଛି। ହଁ। ସେ ମୋର୍ ପ୍ରେମ ଦୁନିଆର ସହର। ବେଶ। ସତେ ଲାଗିଗଲା କାହାର ନଜର। ସେ ମୋର୍ ପ୍ରେମ ଦୁନିଆ ନଜର। ସତେ ଲାଗିଗଲା କାହାର ନଜର। ହେ କଥା ଦେଇ କରି କଥା ନାଇଁ ରଖି ସତେ ଠକି ଦେଲା ରେ। ହଁ। ହେ ଭୁଲି ଗଲା, ଭୁଲି ଗଲା ରେ। ଠକି ଦେଲା, ଠକି ଦେଲା ରେ। ଭୁଲି ଗଲା, ଭୁଲି ଗଲା ରେ। ଠକି ଦେଲା, ଠକି ଦେଲା ରେ। ହଁ, ସିନ୍ଦୁର ଟିକା ଲାଗିଲା ଫିକା, କଳା କାହ୍ନୁ ଦେଲା ଧୋକା। ସିନ୍ଦୁର ଟିକା ଲାଗଲା ଫିକା, କଳା କାହ୍ନୁ ଦେଲା ଧୋକା। ଯାହାର ଲାଗି ଜିଉଥିଲି ମୁଇଁ, ସେ ମୋ ଜୀବନକେ ଶସ୍ତା କଲା। ଯାହାର ଲାଗି ଜିଉଥିଲି ମୁଇଁ, ସେ ମୋ ଜୀବନକେ ଶସ୍ତା କଲା। ଆର୍ କଳା କାହ୍ନୁ ନାଇଁ ଫିରେ। ହଁ, ହଁ। ହୋ, ମୁଇଁ ବି ତ ଜାନିଥିଲି, ଗୁଲାପ ଫୁଲେ କଣ୍ଟା ଥିଲା। ମୁଇଁ ବି ତ ଜାନୁଥିଲି, ଗୁଲାପ ଫୁଲେ କଣ୍ଟା ଥିଲା। ଜାନି ଜାନି ଧରେଇ ଦେଲା ହାତ, ଦେଖୁଥିଲା ରକତ ବୁହି ଗଲା। ଜାନି ଜାନି ଧରେଇ ଦେଲା ହାତ, ଦେଖୁଥିଲା ରକତ ବୁହି ଗଲା। ସେ ମୋର୍ ପ୍ରେମ ଦୁନିଆର ସହର, ସତେ ଲାଗିଗଲା କାହାର ନଜର। ସେ ମୋର୍ ପ୍ରେମ ଦୁନିଆର ସହର, ସତେ ଲାଗିଗଲା କାହାର ନଜର। କଥା ଦେଇ କରି କଥା ନାଇଁ ରଖି ସତେ ଠକି ଦେଲା ରେ। ହେ ଭୁଲି ଗଲା, ଭୁଲି ଗଲା ରେ। ମାରି ଦେଲା। ଆମର ବୟୋଜ୍ୟେଷ୍ଠ ଆଜ୍ଞା ଜଣେ ଗୁଟେ ଭଜନଟେ କହିଛନ୍, ମୁଇଁ ଗାଇ ଦଉଛେଁ, କୁଡ଼େ କୁଡ଼େ କରିଦେମା। ଚଲବା, କିଛି ନାଇଁ, ମୁଇଁ 5 ମିନିଟ୍ ମାଗୁଛେଁ, ଯେହେତୁ ବୟୋଜ୍ୟେଷ୍ଠ ଆଜ୍ଞା ଜଣେ, ଛାଡ଼ିବ ଯଦି ଆପଣ ନା ଗାଁ ହୋ। ଆର୍ 5 ମିନିଟ୍ ଗାମା, କିଛି ନାଇଁ। ଏ ବାବୁ, ଯେହେତୁ ଇଟା କଳାକାର ମାଟି, ହଁ, ହଁ। ଆମେ ସ୍ୱର୍ଗତ, ହଁ, ହଁ। ପଣ୍ଡା ଆଜ୍ଞା, ହଁ, ହଁ। ଯେନ୍ଟା କି ମହାନ କଳାକାର, ହଁ, ହଁ। ମୋର୍ ସୌଭାଗ୍ୟ ନାଇଁ ଥେ ମୁଇଁ ଆଜ୍ଞାକୁ ନାଇଁ ଦେଖି, ହଁ। ତାଙ୍କର କୀର୍ତ୍ତନ ବି ନାଇଁ ଦେଖି, ହଁ। ତାଙ୍କର ଗୀତ ବି ନାଇଁ ଶୁଣି। ହଁ। ଆମର ଦାଦାର ତୁଡ଼ୁ ସେଦିନ ଗୀତ ପଦେ ମୁଇଁ ଶୁଣିଥିଲି। ହଁ। ବହୁତ ବଢ଼ିଆ। ହଁ। ବୁଝିଲୁ କି ନି? ହଁ। ତୁଳସୀ ଦୁଇ ପତ୍ରରୁ ବାସେ ଯେନ୍ତା ବସନ୍, ହଁ। ମୁଇଁ ସେଟା ଦେଖିକିରି ଶୁନିକିରି ମୁଇଁ ଜାନଲି, ହଁ। ଯେ କେନ୍ତା ସେ ମହାନ କଳାକାର ଥିଲେ। ହଁ, ଯାହା ବି ହଉ, ହଁ। ତାଙ୍କର ଆଶୀର୍ବାଦ ଆମ ଉପରେ ଥାଉ ବୋଲେ ଆନନ୍ଦ ଗବାର। ହରି ବୋଲ। ଆମେ ଗଣେଶ ଭଗବାନଙ୍କୁ ପୂଜା କରୁଛୁ। ହଁ। ଖାଲି କାଣା ଦିନେ କର୍ମା? ନାଇଁ। ଆଜିଠାରୁ ଏହିପରି ପ୍ରତିଦିନ, ପ୍ରତିବର୍ଷ, ହଁ। ଭଗବାନଙ୍କୁ ପୂଜା କର୍ମା। ଦିନେ ପୂଜା କଲେ ଆର ଦିନ ପାସରି ଦେଲା, ଇଟା ପୂଜାର କୌଣସି ମହତ୍ୱ ନାଇଁ। ହଁ, ହଁ। କିନ୍ତୁ ଭଗବାନ ଭକ୍ତର ଭାବର ଡୋରିରେ ବନ୍ଧା। ବେଶ, ବେଶ। ତୁଇ ଅନୁଭବ ଯେନ୍ତା କରବୁ, ହଁ। ଭଗବାନ ତତେ ହେନ୍ତା ଦିଶବେ। ହଁ, ହଁ। ଆଜ୍ଞା ଜଣେ କହିଛନ୍, ହଁ। ଗୁଟେ ଭଜନଟେ ଗାଏମା। ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ଭକ୍ତ ବିଲି। ତୁମେ ହଁ। ଅନୁଭବର ଠାକୁର, ତୁମେ ଅନୁଭବର ଠାକୁର, ତୁମେ ଅନୁଭବର ଠାକୁର। ତୁମେ ଅନୁଭବର ଠାକୁର। ଭକ୍ତର ଭାବନାରେ, ହଁ। ଆଜି ନିରାକାରରୁ ଭଗବାନ ସାକାର ରୂପ ନେଇଛନ୍ତି। ହଁ, ହଁ, ହଁ। ଭକ୍ତ କହେ, ହଁ। ତୁମେ ଅନୁଭବର ଠାକୁର, ତୁମେ ଅନୁଭବର ଠାକୁର, ତୁମେ ଅନୁଭବର ଠାକୁର, ତୁମେ ଅନୁଭବର ଠାକୁର। ହେ ପରମ ବ୍ରହ୍ମ, ହଁ। ଭକ୍ତି ଭାବନାରେ, ଚିନ୍ତା ଚେତନାରେ। ଭକ୍ତି ଭାବନାରେ, ଚିନ୍ତା ଚେତନାରେ। ଭକ୍ତି ଭାବନାରେ, ଚିନ୍ତା ଚେତନାରେ ରହିଅଛି ସ୍ଥିତି ତୁମର। ତୁମେ ଅନୁଭବର ଠାକୁର, ତୁମେ ଅନୁଭବର ଠାକୁର, ହେ ତୁମେ ଅନୁଭବର ଠାକୁର, ତୁମେ ଅନୁଭବର ଠାକୁର। ତୁମର ସେ ରୂପ ଦେଖବାର୍ ଲାଗି କାଣା କରବାର୍ ଲାଗି ପଡ଼ବା? କାଣା ପଡ଼ବା? ଆରେ ଦେଖିବାକୁ ତୁମ ଶୂନ୍ୟ ବ୍ରହ୍ମ ରୂପ, ଜାଳିବାକୁ ହେବ ଜ୍ଞାନର ପ୍ରଦୀପ। ଦେଖିବାକୁ ତୁମ ଶୂନ୍ୟ ବିଶ୍ୱରୂପ, ଜାଳିବାକୁ ହେବ ଜ୍ଞାନର ପ୍ରଦୀପ। ହେ ଦେଖିବାକୁ ତୁମ ଶୂନ୍ୟ ବ୍ରହ୍ମ ରୂପ, ଜାଳିବାକୁ ହେବ ଜ୍ଞାନର ପ୍ରଦୀପ। ଦେଖିବାକୁ ତୁମ ଶୂନ୍ୟ ବିଶ୍ୱରୂପ, ଜାଳିବାକୁ ହେବ ଜ୍ଞାନର ପ୍ରଦୀପ। ଚିନ୍ତା ଚେତନାରେ, ଭକ୍ତି ଭାବନାରେ, ଚିନ୍ତା ଚେତନାରେ, ଭକ୍ତି ଭାବନାରେ। ଚିନ୍ତା ଚେତନାରେ, ଭକ୍ତି ଭାବନାରେ ରହିଅଛି ସ୍ଥିତି ତୁମର। ଠାକୁର।